གཞན་པ་སླེབས་ཤོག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 ་མགྱོགས་པོ་མགྱོགས་པོ། འཇིགས་མེད། ཚང་མ་ལོག་སོང་ང་། འཛམ་གླིང་ཞི་བདེའི་དེད་དཔོན། གངས་ལྗོངས་རྒྱལ་བསྟན་ཡོངས་རྫོགས་ཀྱི་མངའ་བདག། ས་སྟེང་རྒྱལ་བསྟན་ཡོངས་རྫོགས་ཀྱི་མངའ་བདག། བོད་ཁ་བ་ཅན་གཞིས་བྱེས་གཉིས་ཀྱི་སྣོད་བཅུད་མི་རིགས་རིག་གཞུང་དང་བཅས་པའི་མངའ་བདག། གོང་ས་སྐྱབས་མགོན་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་སྐུ་པར་མཐོང་གྲོལ་ཆེན་མོ་ལ་གུས་ཕྱག་ལན་གྲངས་ཁྲི་སྟོང་དུ་མ་དང་བཅས་སྐུའི་ལོ་གསར་བསུ་བ། དེ་ནས་འདིར་ཕེབས་པའི་སྐྱབས་གནས་དགེ་འདུན་པའི་སྡེ་རྣམ་པ་དང་། ལྷག་པར་དུ་ང་ཚོའི་གོང་ས་ཐམས་ཅད་མཁྱེན་པ་མཆོག་གི་སྐུའི་སྐུ་ཚབ་གསུང་གི་གསུང་ཚབ། དཔལ་ལྡན་རང་གཞུང་གི་སྐུའི་སྐུ་ཚབ་གསུང་གི་གསུང་ཚབ། ང་ཚོ་གི་སྐུ་ངོ་དོན་གཅོད་མཆོག་དང་བོད་རིགས་ཚོགས་པའི་ཚོགས་གཙོ། དེ་བཞིན་དུ་ཆོལ་ཁ་གསུམ་པོ་ང་ཚོ་སྐྱིད་ན་སྐྱིད་མཉམ་ཡིན་ནི། སྡུག་ན་སྡུག་མཉམ་ཡིན་ནི། སྔོན་གྱི་ལོ་རྒྱུས་གཅིག་ཡིན་ནི། མ་འོངས་མདུན་ལམ་གཅིག་ཡིན་ནི། ད་ལྟའི་གནས་བབ་གཅིག་ཡིན་ནི། ཤ་དང་རུས་པ་གཅིག་ཡིན་ནི། སྐད་དང་ཡི་གེ་གཅིག་ཡིན་ནི། ཚ་བོ་ཚོགས་པའི་ས་གནས་འདིར། ཚོགས་གཙོ་ཚོགས་གཞོན་རྒྱུན་ལས་རྣམ་པ་དང་ཚོགས་པ་སྐྱིད་སྡུག་ཁག་གི་རྒྱུན་ལས་རྣམ་པ། དེ་བཞིན་དུ་གཞུང་འབྲེལ་མ་ཡིན་པའི་ཚོགས་པ་རྣམ་པ་གི་རྒྱུན་ལས་དང་ཚོགས་གཙོ་ཚོགས་གཞོན་རྣམ་པ། འདིར་འདུས་འདིར་ཚོགས་པའི་ཕུ་ནུ་མིང་སྲིང་ཚང་མ་ལ་ལོ་གསར་བཟང་ཟེར་གྱི་ཡིན། ང་ཚོ་དོ་དགོང་ཆ་རིག་འདི་ལ་འཛོམས་ནས་ཆོལ་ཁ་གསུམ་པོ་ཆོས་བརྒྱུད་ཚང་མ་དགའ་དགའ་སྤྲོ་སྤྲོ་གི་ངང་ནས་མདོ་སྨད་ས་གནས་སྦེལ་ཇམ་གི་སྐབས་དང་པོ་གི་མདོ་སྨད་གི་གཙོ་སྒྲུབ་བྱས་པའི་ལོ་གསར་དགོང་ཚོགས་འདིའི་སྟེང་ལ་ཚང་མ་དགའ་དགའ་སྤྲོ་སྤྲོ་གི་ཆོལ་ཁ་གསུམ་གི་ཕུ་ནུ་མིང་སྲིང་། གོང་ས་སྐྱབས་མགོན་ཆེན་པོ་མཆོག་གི་སློབ་མ་རྣམ་པ། དམ་ཚིག་གཅིག་པའི་རྡོ་རྗེ་སྤུན་གྲོགས་རྣམ་པ་མཉམ་དུ་འཛོམས་ནོ་ང་ཚོ་ལ་མཚོན་ན་རྒྱལ་ཁ་དང་ཕར་ཕྱོགས་ལ་ངོམ་རྒྱུའི་སྤོབས་པ་རེད། ལོ་གསར་བཟང་། དེ་བཞིན་དུ་ང་ཚོ་གངས་རི་ར་བ་དཀར་ནང་ལོགས་ན་བཞུགས་པའི་ཕུ་ནུ་མིང་སྲིང་རྣམ་པ་ས་ཡ་དྲུག་པོ། རང་གི་འོང་ཤ་གི་གྲངས་ཤིག་གི་ས་རང་བདག་ཡིན་བཟུང་ནས་ལ་འོང་ནས་སྤུན་ཟླ་རྣམ་པ། སྐད་དང་ཡི་གེ་ཆོས་དང་རིག་གཞུང་གི་སྲོག་རྩ་བཟུང་ནས་ལ་འོང་ནས་རྣམ་པ། རེ་བ་དང་དད་མོས་ཡོད་ཚད་གངས་རི་ར་བ་དཀར་པོའི་ཕྱི་ལོགས་ཀྱི་འཛམ་གླིང་གི་ཉི་མ་ཟེར་བའི་གོང་ས་ཐམས་ཅད་མཁྱེན་པ་མཆོག་དང་ང་ཚོ་ཡུལ་གྱར་སྤུན་ཟླ་རྣམས་ལ་བཅས་ན་ཡོད་པ་རྣམ་པ། ང་ཚོ་གཞིས་བྱེས་གཉིས་ཀྱི་འབྲེལ་ཐག་བརྩེ་དུང་གི་དར་ཐག་ཕྲ་མོ་དེ་ཆད་མེད་པ་ཆད་མེད་པ་ཉམས་མེད་པའི་ནང་ནས་ཐམས་ཅད་ལ་བཀྲ་ཤིས་བདེ་ལེགས་དང་ལོ་གསར་བཟང་ཟེར་གྱི་ཡིན། ཕུ་ནུ་མིང་སྲིང་རྣམ་པ། ད་ལྟ་ང་ཚོ་སྦེལ་ཇམ་ས་གནས་མདོ་སྨད་ཀྱི་རྒྱུན་ལས་རྣམ་པས་གཙོ་སྒྲུབ་བྱས་པའི་སྐབས་དང་པོའི་ལོ་གསར་སྤྲོ་ཚོགས་ཆེན་མོ། གངས་རིའི་ར་བ་དཀར་པོ་ཕྱི་ནང་གཉིས་ལ་བཞུགས་པའི། ས་ཆེན་གོ་ལ་སྒོར་མོ་ཤར་ནུབ་གཉིས་ལ་བཞུགས་པའི། ཕ་ལོ་བྱང་སེམས་དུང་གི་རིགས་རྒྱུད་གཅིག་ལ་ཆད་པའི། མ་ལོ་བྲག་གི་ལྷ་མོ་གསེར་གྱི་ཁྲག་རྒྱུན་གཅིག་གིས་སྦྲེལ་བའི། ཆོལ་གསུམ་བོད་མི་སྤུན་ཟླ་ཡོངས་ལ། གདོང་དྲུག་ཕུ་ནུ་མིང་སྲིང་ཡོངས་ལ། བོད་གངས་ཅན་ཤིང་ཕོ་འབྲུག་གི་ལོ། ལོ་གསར་བཟང་། ལོ་གསར་ལ་བཀྲ་ཤིས་བདེ་ལེགས་ཞུ། རེད་ཡ། སྐུ་ངོ་ལྷན་རྒྱས། ངའི་ལས་རོགས་གསར་རུ་ཁོ་ཡིན་གྱི་ན། ས་གནས་སྦེལ་ཇམ་མདོ་སྨད་ས་རྒྱུན་སྐབས་གསུམ་པས་གཙོ་སྒྲུབ་བྱས་པའི་ལོ་གསར་དགོང་ཚོགས་སྐབས་དང་པོའི་མདོ་འཛིན་པ་བསྟན་འཛིན་འཕྲིན་ལས་རེད། ངའི་ལས་རོགས་མཛེས་མ་ཁོ་མོ་ས་གནས་སྦེལ་ཇམ་ས་རྒྱུན་སྐབས་གསུམ་པས་གཙོ་སྒྲུབ་བྱས་པའི་ལོ་གསར་དགོང་ཚོགས་སྐབས་དང་པོའི་མདོ་འཛིན་མ་བླ་བྲང་པདྨ་མཚོ་རེད། ཡ། མདོ་འཛིན་པ་པདྨ་མཚོ། ལོ་འགོ་མའི་ལོ་འགོ་བཀྲ་ཤིས་པ། དོན་འགྲུབ་པའི་རྩེད་མོ་དོན་འགྲུབ་པ་ལ་ཆི་ཟིག་ཡོད་ནི་རེད། འདི་ལྟར་བཀྲ་ཤིས་པའི་གླུ་མོ་ཡག་པོ་ཟིག་འབྲི་རྒྱུ་རེད་ལ། གླུ་བ་སུ་བཀོད་སྒྲིག་ཡོད་མེད་ནི་མིན་ན་རོ། ཡ། གླུ་བ་བློ་བཟང་གར་སྟེགས་སྟེང་ང་ཕེབས་ཤོག། ཁོང་རེད། ཁྱོད་ཁོ་ངོ་མི་ཤེས་ནི། ངོ་ད་ལོས་ཤེས། གླུ་བ་སྐད་གྲགས་ཅན་རྔ་བ་བློ་བཟང་རེད་མོ། གླུ་བ་ལོ་གསར་བཟང་། ལོ་གསར་བཟང་། ལོ་གསར་བཟང་། ཡ། གླུ་བ་བློ་བཟང་། ད་ལོ་གསར་དགོང་ཚོགས་ཀྱི་གར་སྟེགས་ཆེན་པོ་རེ་ཞིག་ཁྱོད་སྤྲད་བཏང་ནས་གླུ་མོ་ཡག་མོ་ཅིག་བྱེད་རྒྱུའི་ཡིད་ཆེས་དང་རེ་བ་ཡོད། ད་ཡིན། ཚང་མ་ལོ་གསར་བཟང་། མཛའ་ཞིང་བརྩེ་བའི་རིགས་གཅིག་པའི་སྤུན་ཟླ་རྣམ་པ་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས། གྱེར་འདོན་དེ་ཡེད་ཆོག་འདི་ཚབ་ཡོང་རྒྱུ་རེ་བ་ཡིན། དགའ་བསུ་ཡེད་ཆོག། བཀའ་དྲིན་ཆེ། གངས་ལྗོངས་ཀྱི་ཁུ་བྱུག་ལ་ཁྱབ་པའི་གླུ་རིན། ང་ཚོ་གངས་ལྗོངས་ཀྱི་ཕོ་མོ་ཐམས་ཅད་ཀྱི་གཞིས་བྱེས་གཉིས་ཀ་ཁོང་གི་གླུ་སྐད་སྙན་སྙན་དང་གླུ་རིན་ཆོག་ལོ་དང་དགོངས་པ་རྫོགས་སོང་ནི་རེད། བུ་ལོན་ཆད་པ་རེད། མ་ཎི་འདོན་དགོས་ན་འདྲ། ཁོང་གིས་ཆི་ཟིག་མཛད་དགོས་ན་ཁྱེད་རྣམ་པས་སེམས་ལ། ང་ཚོ་ཚང་མ་གིས་ཆི་ཟིག་མཛད་དགོས་ན་དེ་རེད། གངས་ལྗོངས་ཀྱི་ཁུ་བྱུག་ལ་ཁྱབ་པའི་གླུ་རིན། གངས་ཅན་མདོ་སྨད་རྨ་ལམ་མཐོང་སྨོན་གྱི་ཞིང་ནས། ལེགས་འཁྲུངས་དབྱངས་ཀྱི་རྒྱལ་མོ་ཆེ་ལགས་ཀྱི་ཕོ་ཉ། བྱིས་པའི་རྩེད་འཇོ་སུན་ཆད་གླུ་གར་གྱི་རོལ་བས། ན་མཉམ་རྩེད་འཇོ་ཚོ་ཡི་འཁྲི་ཤིང་དུ་གྱུར་སོང་། བོད་ཀྱི་རྡུང་ལེན་མཁན་པོ་དཔལ་མགོན་གྱི་དྲུང་ནས་བློ་མེད་དད་པའི་དྲི་མ་འབྲས་བཟང་དུ་སྨིན་པའི་ཁྲོ་བོ་ཤིང་ལས་པའི་སྡེ་ལ་ཐོགས་མེད་དུ་མཆོད་པའི། སྲོལ་རྒྱུན་གཞོན་སྐྱེས་ཁྲོད་ཀྱི་མཛེས་རྒྱན་གྱུར་སོང་། དྲི་ཟའི་དབྱངས་སྐད་སྙན་པའི་ལྷན་སྐྱེས་ཀྱི་སྐད། རྒྱུད་དྲུག་པི་ཝང་རོལ་མོ་འཕྲུལ་འཁོར་དང་བསྡེབས་ཏེ། གངས་རིའི་དཔལ་ཁང་མཐོན་པོའི་འདབས་རོལ་ནས་བཞད་པ། དབྱར་གྱི་རྔ་གསང་བསྐོར་བའི་ཟླ་འོད་གྱུར་སོང་། དེང་རབས་རླུང་དང་གློག་གི་བརྒྱུད་ལམ་གྱི་འཕྲུལ་གྱིས་འཛམ་གླིང་ཡངས་པའི་ཁྱོན་ལ་ཁྱབ་པར་བྱ་དགོས། སྙན་པའི་གྲགས་པ་དཀར་པོ་ཁུ་བྱུག་གི་གསུང་སྐད། ནམ་ཡང་ནུབ་པ་མེད་པའི་སྐར་ཆེན་དུ་གྱུར་སོང་། ས་ཡ་དྲུག་གི་ཕན་དང་བདེ་བ་ཡིས་འབྱུང་། འཛམ་གླིང་ཞི་བདེའི་དེད་དཔོན་ཡིད་བཞིན་གྱི་ནོར་བུ། དྲ་གདོང་ལོ་ཟླ་བརྩེགས་པའི་རེ་སྒུག་གི་སྐྱོ་གླུ། དད་དམ་ཁ་བཏགས་དཀར་པོའི་ལེགས་སྐྱེས་སུ་གྱུར་སོང་། དུས་རབས་སྦྲུལ་ལྕེ་ནག་པོ་དུག་རླངས་ཀྱིས་དེད་པའི་གངས་ལྗོངས་སྣོད་བཅུད་ཉམས་ཉེས་གཡང་ས་ལ་ཐུག་པའི་མི་འཇིགས་ཐོབ་ཆེན་ངར་མའི་སྙིང་སྟོབས་ཀྱིས་བསྐྱེད་ནས་ལ་རྒྱའི་དུང་སྒྲ་རིག་པའི་སྔ་རྗེས་སུ་གྱུར་སོང་། བདུད་ཀྱི་མ་རུངས་སྦྱོར་ཚུལ་ཁོ་ན་ཡིས་ཟིན། འདུལ་འཛིན་དགེ་སློང་ནས་བཟུང་ཁྱིམ་པ་ཡི་བར་དུ། གསོད་གཏོང་འཇིགས་པའི་རྡོ་རྗེ་གནས་པ་ལྟར་མནར་ཏེ། བདེན་དོན་གླུ་རུ་གྱེར་བའི་སྲོལ་རྒྱུན་དུ་གྱུར་སོང་། དེ་དང་སྐབས་ལ་མཁོ་ཞིང་ཕུགས་སུ་ཡང་ཕན་པའི། མཁྱེན་ལྡན་ལྷག་བསམ་འབར་བའི་མཁས་མང་གི་གཞས་ཚིག་སྙན་འཇེབས་ལྷ་ཡི་རོལ་མོ་སྒྲ་དབྱངས་ལ་གྲགས་པ། ཁ་བའི་རྡུལ་མང་བརྩེགས་པའི་གསོས་སྨན་དུ་གྱུར་སོང་། མི་རིགས་འཆི་གསོན་གྱི་སྲོག་རྩ་རུ་ཡིན་པའི་རང་གི་སྐད་ཡིག་རིག་གཞུང་ཉམས་གསོ་དང་རྒྱུན་འཛིན། བོད་ཀྱི་མི་བུ་རེ་རེའི་ཕྲག་བབ་ཀྱི་ལས་འགན་ཀུན་ལ་ཁྱབ་པར་སྒྲོག་པའི་ཕོ་ཉ་རུ་གྱུར་སོང་། ཤེས་ཡོན་ཡོད་མེད་རང་རིགས་ཀྱི་རྒན་གཞོན་གྱི་ཚོགས་ལ། སྒེར་དང་འཛམ་གླིང་སྤྱི་ཡི་ཁྱིམ་ཆེན་དུ་གྱུར་པའི་ཁོར་ཡུག་སྲུང་ཞིང་སྐྱོབ་པའི་འདུ་ཤེས་དང་སེམས་ཤུགས་རིམ་པས་གསང་ནས་འབར་བའི་མེ་ཆ་རུ་གྱུར་སོང་། ཆོལ་ཁ་ཆོས་བརྒྱུད་ལ་གཏོགས་པའི་མེས་པོ་ཚོ་ན་མཉམ། ཏང་གི་ས་ཚུལ་ལ་སོང་། རྙོག་གླེང་གི་རིམ་སུ་གཅིག་གྱུར་བྱེད་དུ་རིགས་ཞེན་ཆིག་སྒྲིལ་གྱི་གླུ་སྐད། ལྷག་བསམ་ཆུ་འཛིན་ཅན་གྱི་སྨན་ཆར་དུ་གྱུར་སོང་། གངས་རིའི་མགོན་གྱི་ཡུལ་གྱར་སྤུན་ཟླ་ཡི་ཚོགས་དང་། སྲིད་སྐྱོང་གངས་རིའི་ཞིང་ལ་བདེ་བླག་ཏུ་ཕེབས་པའི་གཞིས་བྱེས་མཉམ་འཛོམས་རྫོགས་ལྡན་གསར་བ་ཡི་སྨོན་ལམ་དམར་པོ་རི་ལ་བཞག་པའི་ལུང་བསྟན་དུ་གྱུར་སོང་། སྤྲེལ་ལོར་འཁྲུངས་ཤིང་། ཤེལ་གྱི་རང་ལོ་ལ་གྲོངས། དབྱར་གྱི་སྐྱེས་ནས་ཁུ་རིག་གཏན་འཁེལ་གྱི་གཏམ་ནི། སྡུག་སྡུག་སྤུན་ཟླ་མང་པོ་ཚེར་མ་ལྟར་འཆར་ནས་ས་ཡི་སྨན་ལྗོངས་སྐྱོ་བའི་གྲིབ་སོ་རུ་གྱུར་སོང་། མདོར་ན། གླུ་བ་བདུད་བྷེས་གངས་ལྗོངས་ལ་བཞག་པའི་རིན་བྲལ་ངག་གི་སྒྱུ་རྩལ་གླུ་སྐད་ཀྱིས་མ་ཐུབ། ནམ་ཡང་རྫོགས་མཐའ་མེད་པའི་འཕེལ་ཁ་དང་བཅས་ཏེ། ཉན་མཁན་ས་ཡ་མང་པོའི་བུ་ལོན་དུ་གྱུར་སོང་། ཉན་མཁན་ས་ཡ་མང་པོའི་བུ་ལོན་དུ་གྱུར་སོང་། ཞེས་གངས་ལྗོངས་ཁུ་བྱུག་ནོར་བུའི་རྗེས་དྲན་གདུང་དབྱངས་ཤིག་གི་སྐོར་དུ་ནུབ་ཡོ་རོབ་གླིང་ནས་མགོ་ལོག་ཟླ་བའི་བོད་རབ་གནས་མེ་སྤྲེལ་ཟླ་10པའི་ཚེས་22ལ་ཕུལ་བ་དེ་རིང་ལོ་གསར་དགོང་ཚོགས་སྟེང་ནས་བསྐྱར་འདོན་ཅིག་བྱས་པ་ཡིན། ན་གཞོན་བུ་མོ་སྐོར་ཞིག་གིས་ཞབས་བྲོ་ཧ་ཅང་ཡག་པོ་འཁྲབ་གནང་སོང་། བཀའ་དྲིན་ཆེ། གཞུག་ནས་ས་གནས་ཨ་མཆོག་ནས་ཡོང་བའི་ང་ཚོ་བོད་ཀྱི་ལོ་གསར་ཞེས་པའི་འཁྲབ་གཞས་ཤིག་གི་འབུལ་རྒྱུ་རེད། ཚང་མ་སྤྲོ་བོ་ཡོང་བའི་སྨོན་འདུན་ཞུ། གཞུག་ནས་ས་གནས་ཨ་མཆོག་ནས་ཡོང་བའི་སློབ་ཕྲུག་རྒན་པ་རྣམས་ཀྱིས་ཞབས་བྲོ་འཛོམས་གླུ་ཟེར་བ་ཞིག་འབུལ་རྒྱུ་རེད། ཚང་མས་ཉམས་སུ་ལོན་རྒྱུ་ཡིན། རིམ་འདིར་བཞུགས་ཀྱི་ཞལ་འདེབས་འབུལ་རྒྱུ་རེད། ཚང་མས་དགའ་བསུ་གནང་རོགས། གཞོན་ནུའི་ས་གནས་སྦུག་སུམ་ནས་ཡོང་བའི་ང་ཚོའི་གླུ་བོ་ཞིག་གིས་གླུ་བ་བློ་བཟང་གིས་ཡང་བསྐྱར་སྒོ་ནས་གཏོང་